मालो आवड़ी खेरी याको को खेल कहती कि खेल गाँव पिला खेलुंट बाहर आस हेलो संतोष नायक महाप्रभु संक्रांति राम नाम 101 टका दान करते महाप्रभु आपण संकट मोचन शिवली महावीर समस्त परिवार को आशीर्वाद रखने सफल कामना करते से 101 टका महाप्रभु को महाप्रभु समस्त परिवार को मंगल कामना करते महाप्रभु संकट मोचन आलोक प्रधान उदाहरण महाप्रभु महाप्रभु आलोक महाप्रभु समस्त परिवार संकट मोचन शिवली महावीर रामचंद्र प्रधान 110 महाप्रभु समस्त पिला रोग मुक्ति महाप्रभु शिव महावीर प्रभाकर साहू महाप्रभु निमंत्रण 50 टका प्रभाकर साहू समस्त परिवार को पिला महाप्रभु संक्रांति प्राप्त करते नीलकंठ नायक 50 टका दान करते महाप्रभु समस्त परिवार को आशीर्वाद रखते समीरा महाप्रभु प्रभु आशीर्वाद रखते महाप्रभु समस्त शेष प्रचार शेष कला पुणी आसंता वर्ष संक्रांति आसला महाप्रभु को राम नाम दान देवी से भाई भाई जो खेल देखुच महावीर गाँव देखुच समस्त देखी सारा महाप्रभु को शेष दान महाप्रभु प्रचार कली भक्तर दान 21 वर्ष से शिवली महावीर अर्जुन साहू खजुरिया महाप्रभु को 21 टका दान करते प्रभु समस्त परिवार को मंगल कर महाप्रभु पुणी महाप्रभु को 100 टका दान करते 9 दिन राम नाम से आपड़ी चाहिए परिवार को मंगल कर जीवित प्रभु जीवित ठाकुर आदरण ब्रह्मचारी अर्जुन साहू तार परिवार जय हनुमान गुरु
କେଦାରନାଥ ସାରେ ଆମେ ସବୁବେଳେ ସାରକୁ ସବୁବେଳେ ଗୁରୁ ବୋଲି ଆମେ ସମ୍ମାନ ଦେଇଥିଲୁ। ଆଜି ଆମର ଗୁରୁ 101 ଟଙ୍କା ଦାନ କରୁଛନ୍ତି ରାମନାଥ ତାଙ୍କର ସମସ୍ତ ପରିବାରକୁ ମଙ୍ଗଳ କାମନା କରନ୍ତୁ। ବହୁତ ଆନନ୍ଦ କରାର ହରି ହରି ବୋଲ। ରୁହ ଦେଖ ଟିକେ ଏଇଟା ରଙ୍ଗକିଶୋର ପଠନ 51 ଟଙ୍କା ମହାପ୍ରଭୁଙ୍କୁ ଦାନ କରୁଛନ୍ତି। 51 ଟଙ୍କା ତାଙ୍କର ପରିବାରକୁ ମହାପ୍ରଭୁ ସେମିତି ସବୁବେଳେ ଆଶୀର୍ବାଦ ରଖିଥାନ୍ତୁ। ଆପଣଙ୍କ ଦାନ ଆପଣ ଶିରୁଡ଼ି ମହାପ୍ରଭୁ ଆଉ କିଏ ରହିବାର ଭକ୍ତ ଭାବେ ଆସନ୍ତୁ। ଶେଷ ପ୍ରଚାର ଶେଷ ଦାନ ଯୋଉ ମହାପ୍ରଭୁ ଶିରୁଡ଼ି ମହାବୀର ବର୍ଷକୁ ଥରେ ରାମ ନାମ ଶୁଣନ୍ତି ମାରୁତି ମଣ୍ଡପରେ ବସିଛନ୍ତି। ମାରୁତି ମଣ୍ଡପରେ ସମସ୍ତ ଠାକୁର ମର୍ଯ୍ୟାଦା ପୁରୁଷୋତ୍ତମ ରାମଚନ୍ଦ୍ର ଜାନକୀ ମହାରାଣୀ ଭରତ ଶତ୍ରୁଘ୍ନ ଭଗବାନ ଶଙ୍କର ଶଙ୍କର ଭଗବାନ ବିନାୟକ ମହାପ୍ରଭୁ ବଶିଷ୍ଠ ମହାଗୁରୁ ସେବାରେ ଅଛନ୍ତି। ସଂକଟ ମୋଚନ ଶିରୁଡ଼ି ମହାବୀର ସେ ମହାସବକ ପାଇଁ ଆଜି ତାଙ୍କର ଭକ୍ତ ହାତ ଟେକି ସିଂହଦ୍ୱାରେ ଆନନ୍ଦ ଦାନ କରୁଛନ୍ତି ମହାପ୍ରଭୁଙ୍କ ପାଇଁ। ପ୍ରଭୁ ସେ ଭକ୍ତମାନଙ୍କୁ ଆଶୀର୍ବାଦ ରଖନ୍ତୁ। ଆଜି ସଂକ୍ରାନ୍ତି ସକଳ କାମନା ଦାମୋଦର ପ୍ରଧାନ 50 ଟଙ୍କା ମହାପ୍ରଭୁଙ୍କୁ ଦାନ କରୁଛନ୍ତି। ପ୍ରଭୁ ଆପଣ ହେଲେ ବଜରଙ୍ଗବାଲି ହେଲେ ସଂକଟ ମୋଚନ ଟିକେ ପରିବାରକୁ ଆଶୀର୍ବାଦ ରଖିଥାନ୍ତି। ଗୋଲାପରା ସୁକାନ୍ତ 30 ଟଙ୍କା ଦେଇଛି ମହାପ୍ରଭୁ ତାର ପରିବାର ପିଲାମାନଙ୍କୁ ଆଶୀର୍ବାଦ ଦେବ। ଆମର ହାରଣଙ୍କର ବିଶ୍ୱର 505 ଟଙ୍କା ମହାପ୍ରଭୁଙ୍କୁ 9 ରାମନାମକୁ ଦାନ କରୁଛନ୍ତି ମହାପ୍ରଭୁ। ଇଏ ଆପଣଙ୍କର 505 ଟଙ୍କା ଦାନ 9 ଚାଲିବ। ସେଥିପାଇଁ ବିଦ୍ୟାଧରର ସମସ୍ତ ସପରିବାରକୁ ତାଙ୍କର ପିଲାମାନଙ୍କୁ ପରିବାରକୁ ମଙ୍ଗଳ କାମନା କରନ୍ତୁ। ବହୁତ ଆନନ୍ଦ ଆଜିର ପ୍ରବଚନ କାର୍ଯ୍ୟକ୍ରମ 33ତମର এই পঞ্চম বিশ্রাম আমরা আরম্ভ করা পূজ্য শ্রী পীতাম্বর দাস মহারাজ আসি ଆମ ପାଖରେ ପହଞ୍ଚି ସାରିଲେଣି। ମୁଁ ଆଜି ଅନୁରୋଧ କରୁଛି ଆମର ସଭ୍ୟ ବରିଷ୍ଠ ଶ୍ରୀ ଶଙ୍କର ବରାଳ ମୋଦୀଙ୍କୁ ସେ ଆଜି ମୁକ୍ତ ପରିଚାଳନା କରିବା ପାଇଁ। ଜୟ ଶ୍ରୀ यार होना क्या करता है भाई तो दवा बड़े हरिओम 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 जय सीताराम जय सीताराम हरिओम जय जगन्नाथ। हेलो